ଫେନ୍ ହେ ଗାଦି ଆଡ଼େ ଖା ବୁଲେ ନେ ତ ଗୋ, କେତେ ଦିନ ହେଲା ନା ଯିବାର ଗୋ ବାବା? କେତେ ଦିନ ହେଲା ନି ଯିବାର? ତମେ ବାବା ହେଲେ ମୁଇଁ ତୁମର ମାତା ହେମି, ମୁଇଁ ତୁମର ମାତା ହେଲେ ତମେ ମୋର ବାବା ହେବ। ହଁ, ତତେ ଝି ବୋଲମି, ବାପା ବୋଲବୁ? ହଁ, ତତେ ବାପା ନାଇଁ ସେ, ବାବା ବୋଇଲି। ଓ, ବାବା ବୋଲଛ? ହଏ, ହେଥିଲାଗି ମତେ ଖା ନେଇ ଛାଡ଼ ବୁଲେଇ ବୋଲଛେ। ନେମି ବୋଲଛେ। ସତେ କାଏଁ? ଏ ମା, କେବେ ବାହାରିବୁ କହ ପୁତା? ଆଜି ଯିମି ନ ଗୋ। ହଁ। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। କାଁ ହେସି ଗା? ହେ ମାମୁ ଗୋ। ବାବା ଗୁଟେ ବି ଭଲଟା ଆସିଛନ୍। ବାବା ଚଟା କାଟମି ଆର୍ ନେମି ବୋଲୁଛନ୍। ହଁ, ମୁଇଁ କୋଟେ ହେମି ଆର୍ ତାପରେ ଯେ ନେମି। ସତେ କେଁ? ହେନ୍ତା ନାଇଁ ସେ ମାମୁ ଗୋ। ହେ ମତେ ନେ ବାବାଜୀ ଗୋ କରି ମାତାଜୀ। ଆଜି 2 ଲକ୍ଷ ଟଙ୍କା ଦେବୁ ବୋଲେ ନେମି। ଆର୍ ମୁନା ଝୁଲା, ଆର୍ ମୁନା ଝୁଲାନୁ ବୁଲେଇ ଆନବୁ ଘେ। ହେ ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ଅଲେଖ, ଅଲେଖ। କାଁ ହେସି ଗା? ମହିମା ଅଲେଖ। ବନେ ବାବାଟେ ଅଛେ, ହେତି ଲାଗି ଆଜିକାଲି ଫୋନରେ ବାବା ମାନେ କଥା ହଉଛନ୍। କାଁ କରବୁ ରେ? ହେନ୍ତା ରେ ସେ ମାମୁ ଗୋ। ଏଡ଼କିଟା ରେ ମା, କାଁ କରବୁ? କାଣା? ମୋରଟା ଏଡ଼କିଟା। କାଣା ଗୋ? ଫୋନ, ଫୋନ। ଓ, ଛୋଟ ଫୋନ ଧରିଛୁ। ଅଲଗା କାଣା ବୋଲୁଥିଲୁ ସେ? କାଣକିଆଟା ବୋଲୁଥିଲୁ। ଏଣ୍ଡ୍ରଏଡ। ବୁଆ ଯେନ୍ ଏନ୍ତା ଏନ୍ତା କରସନ୍ ବୋଲଛୁ। ହଁ। ହେନ୍ତାଟା ନାଇଁ ଧରବା। କେନା ସେ? ସୁରୁଟା ସେ ଯେନ୍ କିପ୍ୟାଡ ବାଲା ଧରୁଛେଁ। ହେତି ଲାଗି ଟିଣିମିଣି କରୁଥିଲା। ହଁ, ଟିଣିମିଣି, ଟିଣିମିଣି କରୁଥିଲା। କେନା ସେ ମାମୁ ଗୋ? ଆଇ। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ମାମୁ ଗୋ, ତତେ ଛାଡ଼ ବୋଲେ ରଖିଆ ଚାହେଁ, ଚାହେଁ ମତେ ବୁଲାସ। କାଁ କରବୁ ରେ ମା, ଚାହେଁ ବୋଲେ ତାହେଲେ ମତେ ସେ ଜଙ୍ଗଲ ଭିତର ଭିତର ନେ ନେ ଡର ଲାଗେ। ହେନ୍ତା କେ ମାମୁ ଗୋ? ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ଏ ମତେ ନେ ବାବାଜୀ ଗୋ କରି ମାତାଜୀ। ଆରେ ମୁନା ଝୁଲା, ଏ ମୁନା ଝୁଲାନୁ ବୁଲେଇ ଆନବୁ ଘେ, ମୁନା ଝୁଲାନୁ ବୁଲେଇ ଆନବୁ ଘେ। ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ମତେ ନେ ବାବାଜୀ ଗୋ କରି ମାତାଜୀ। ଏ ମତେ ନେ ବାବାଜୀ ଗୋ ଜୁରୁନ୍ଦା ଗାଦି। ଏ ମାମୁ ଗୋ, ଆର୍ କାଣା ତମକୁ ଜାନଛ କେଁ? ଆର୍ ଲୋକ୍ ବାକ୍ ମତେ ନାଇଁ ମିଲୁଛନ୍ ଗା, ସଙ୍ଗେ ଯିବା ଲାଗି। ଆର୍ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥି ଲାଗି ବୁଲଲି। ଆର୍ ଲୋକ୍ ବାକ୍ ମତେ ନାଇଁ ମିଲୁଛନ୍ ଗା, ସଙ୍ଗେ ଯିବା ଲାଗି। ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥି ଲାଗି ମୁଇଁ ଜୁଗଲି। ଦୁନିଆ ବି ଗଲାନ। ଆର୍ ମୁଇଁ ଯାଉଛେଁ ଯିମି ନ, ମୋର୍ ମୁହଁକେ ଦେଖିଲେ ବଲବ କି ତୁମର ସୁର ଥିଲେ ବଲବ, କେତେ ଗୁଲଗୁଲା ଥିଲେ ବଲବ ହୋ। ହେଲେ ମୁଇଁ ଯାଉଛେଁ ଯିମି ନ ମାମୁଁ ଗୋ, କେ ଜାନଛ କେଁ? ପିଲା ଗୋ, ଏ ମୋର୍ ପିଲାଟା ବଡ଼।